ܐܢܐ ܝܘܢ ܡܕܪܫܢܐ ܦܛܪܘܣ، ܡܕܪܫܢܐ ܕفيزياء ܣܕܪܐ ܕ12، ܦܣܘܩܐ ܕ8، ܕܪܫܐ ܕ15. ܗܕܝܐ ܕܐܬܚ ܡܢܬܪܝ ܐܝܬܠܢ ܓܘ ܡܙܝܚܢܘܬܐ ܕCompton، ܕܐܟܝ ܕܐܡܪ ܗܘܐ ܠܢ، ܐܡܪܢ ܐܢ ܗܘܐ ܠܢ ܚܕ photon ܢܦܠ ܥܠ ܚܕ electron ܟܠܝܐ، ܐܘܐ electron ܒܬܢܐ، ܘܗܪ ܗܕܟ photon ܡܒܪܒܙܐ ܝܢܐ ܒܚܕ ܙܘܝܬܐ ܟܕ ܐܡܪܚ ܠܗ phi. ܐܡܪܢ ܡܐ ܝ ܒܪܐ ܐܟܐ، ܐܡܪܢ ܬܘܩܦܐ ܕphoton ܘܗܪ ܗܕܟ ܚܒܝܨܬ ܕphoton ܒܨܪܐ، ܣܒܒ ܫܩܠ ܠܗ، ܐܢ ܚܕܟܡܐ ܡܢ ܕܝܗ ܒܫܩܠ ܠܗ electron، ܡܝܨ ܠܗ electron، ܩܐ ܒܘܬ ܗܕܟ ܬܘܩܦܐ ܘܚܒܝܨܘܬܐ ܕphoton ܒܘܪܒܙܐ ܒܨܪܝ. ܘܗܪ ܗܕܟ lambda ܒܙܝܕܐ ܘܬܢܝܢܐ ܒܨܪ. ܡܥܢܝܐ ܕܝܗ ܐܟܐ lambda ܦܬܚܐ ܦܝܫܐ ܒܘܫ ܓܘܪܬܐ ܡܢ lambda، ܘܬܢܝܢܐ ܗܘܦܟܐܝܬ lambda ܒܙܝܕܐ، ܬܢܝܢܐ ܒܨܪ ܝܥܢܝ. ܘܗܪ ܗܕܟ ܡܘܕܟܪ ܗܘܐ ܠܢ، ܐܡܪ ܗܘܐ ܠܢ ܐܝ ܡܙܝܚܢܘܬܐ ܕCompton ܕܟܐ ܛܪܣܐ ܠܝ delta lambda، delta lambda ܐܡܪܢ ܝܠܗ lambda ܦܬܚܐ ܕܐܟܐ photon ܒܘܪܒܙܐ ܝܠܗ ܒܨܪ lambda، ܒܨܪ lambda. ܘܐܗܐ ܡܙܝܚܢܘܬܐ ܕCompton ܣܢܕܐ، ܟܐ ܣܢܕܐ ܠܬܐܘܪܝܐ ܕphoton ܩܐ Einstein، Einstein. ܗܪ ܗܕܟ ܟܐ ܦܝܫܝ ܡܘܦܠܚܐ ܐܟܐ ܙܠܓܐ ܕX، ܟܐ ܦܝܫܝ ܡܘܦܠܚܐ ܐܟܐ ܒܘܫ ܙܠܓܐ ܐܚܪܢܐ. ܒܦܫܝܛܘܬܐ ܡܨܚ ܡܦܠܚܚ ܠܗ ܐܗܐ ܙܠܓܐ ܓܘ ܡܙܝܚܢܘܬܐ ܕCompton. ܘܗܪ ܗܕܟ ܐܝܬܠܢ ܡܙܝܚܢܘܬܐ ܕCompton ܟܐ ܬܟܠܐ ܥܠ ܙܘܝܬܐ ܕܒܪܒܙܬܐ، ܝܢ ܙܘܝܬܐ ܕܒܪܒܙܬܐ ܕphoton ܟܕ ܝܠܗ phi، ܗܝ ܝܠܗ phi. ܐܡܪܢ ܟܐ ܡܦܠܚܚ ܐܚܢܝ ܙܠܓܐ ܕX ܟܐ ܡܦܠܚܚ ܐܚܢܝ، ܘܪܒܐ ܙܚܡܬ ܝܠܗ ܡܦܠܚܬܐ ܕܒܗܪܐ ܚܙܝܐ، ܒܗܪܐ ܚܙܝܐ، ܣܒܒ ܐܘ ܫܘܚܠܦܐ ܕܒܗܪܐ، ܣܒܒ ܫܘܚܠܦܐ ܕܒܗܪܐ ܪܒܐ ܙܥܘܪܐ ܒܬ ܗܘܐ ܠܡܒܝܢ. ܩܐ ܒܘܬ ܗܕܟ ܟܐ ܦܝܫܝ ܡܘܦܠܚܐ ܐܢܐ ܓܠܐ ܕܝܠܗ ܝܘܪܟܐ ܓܠܝܐ ܪܒܐ ܟܪܝܐ ܡܐܟ ܙܠܓܐ ܕX. ܗܕܝܐ ܐܝܬܠܢ ܚܕ سؤال ܝܥܢܝ ܐܢܐ ܐܪܐ ܡܨܝܬܐ ܝܠܗ ܡܦܠܚܬܐ ܕܓܠܐ ܟܗܪܘܡܓܢܛܝܣܝ ܡܪܐ ܝܘܪܟܐ ܓܠܝܐ ܟܪܝܐ ܪܒܐ ܐܝܟ ܙܠܓܐ ܕX ܗܝܒܬܐ ܐܡܪܚ ܐܚܢܝ، ܡܨܚ ܡܦܠܚܚ ܐܚܢܝ ܐܢܐ ܙܠܓܐ ܣܒܒ ܟܐ ܡܒܝܢܐ delta lambda ܐܟܐ ܒܘܫ ܟܐ ܡܒܝܢܐ، ܒܘܫ ܟܐ ܡܒܝܢܐ. ܗܡ ܒܗܪܐ ܚܙܝܐ ܒܬ ܐܡܪܬ ܠܐ، ܒܗܪܐ ܚܙܝܐ ܠܐ ܡܒܝܢ، ܠܐ ܗܘܐ واضح. ܐܝܬܠܢ ܟܘܬܢܝܬܐ ܕܦܣܘܩܐ ܗܘ ܐܡܝܪܐ، ܡܢܗܪ ܡܙܝܚܢܘܬܐ ܕCompton، ܐܝܬܠܢ ܡܐ ܡܢܗܪ ܡܙܝܚܢܘܬܐ ܕphoton، طبعا ܡܢܗܪ ܝܢܐ ܟܐ photon ܚܒܝܨܘܬܐ ܕܝܗ ܝܢ ܚܘܣܢܐ ܕܝܗ ܝܠܗ ܚܛܝܐ، ܚܘܣܢܐ ܕܝܗ. ܡܚ ملاحظة ܩܡ ܐܡܪܚ ܗܘܐ ܠܗ ܓܘ درس ܕܘܪܓܝ، ܐܡܪܢ ܚܒܝܨܘܬܐ ܘܗܪ ܗܕܟ ܚܒܝܨܘܬܐ ܘܚܘܣܢܐ ܠܐ، تقريبا ܣܬܝܬܝ ܝܗܘܝ ܟܠܢܝܐ، ܠܐ ܫܚܠܦܝ. ܐܝܬܠܢ ܟܠܢܝܐ ܠܐ ܫܚܠܦܝ. ܗܪ ܗܕܟ ܐܝܬܠܢ ܓܘ سؤال ܕ10، ܗܘ ܒܐܡܪܐ ܦܠܡ ܠܗ ܚܕ photon ܟܦܫܬܐ ܥܡ electron ܡܙܝܥܢܐ. ܐܪܐ ܒܡܨܝܬܐ ܝܠܗ ܠܬܢܝܢܐ ܕphoton ܕܦܐܫ ܒܘܫ ܒܫܠܡܐ ܒܨܘܪܐ ܒܣܒܒ ܕܟܫܦܬܐ. ܗܐ، ܬܢܝܢܐ ܟܐ ܒܨܪ ܝܢܐ. ܬܢܝܢܐ ܐܡܪܢ ܟܐ ܒܨܪ ܘlambda ܟܐ ܙܝܕܐ. ܗܕܝܐ ܒܬ ܐܬܚ ܐܚܢܝ ܠܣܗܡܐ ܕ8، 2، ܐܝܬܠܢ ܕܘܡܝܐ ܕܢܬܪܐ. ܕܘܡܝܐ ܕܢܬܪܐ ܩܕܡܝܐ ܐܝܬܠܢ ܘܩܕܡܝܐ ܐܝܬܠܢ ܕܘܡܝܐ ܕܢܬܪܐ ܠNewton. ܡܐ ܝܠܗ ܐܡܝܪܐ Newton؟ Newton ܐܡܝܪܗ ܢܬܪܐ ܝܠܗ ܓܘܬܬܐ ܙܥܘܪܬܐ ܪܒܐ ܘܛܡܡܬܐ، رق، ܘܠܐ ܡܨܝܢܬܐ ܝܠܗ ܠܫܡܛܬܐ، ܠܐ ܡܨܚ، ܠܐ ܫܡܛܐ. ܗܪ ܗܕܟ ܐܝܬܠܢ ܕܘܡܝܐ ܕThomson ܠܢܬܪܐ. Thomson ܡܐ ܐܡܝܪܗ؟ ܐܡܝܪܗ ܐܗܐ ܕܘܡܝܐ ܗܘ electron ܛܡܝܪܐ ܓܘܝܐ ܕܚܕ حجم ܝܢ ܚܕ ܐܓܪܐ ܓܘܬܬܢܝܐ، ܘܡܢ ܫܘܚܘܢܝܬܐ ܦܝܫܐ ܐܢ ܕܐܝܬ ܠܗ ܫܘܚܢܝܬ̈ܐ ܣܝܘܡ̈ܐ. ܐܝܟ ܡܚ مثال ܗܘܠܗ ܕܝܗ ܐܝܟ ܡܐ ܡܢܕܝ، ܐܝܟ ܡܪܐ ܒܪܙܪܥܐ ܕܒܛܝܚܐ ܣܡܘܩܐ، ܐܝܟ ܒܪܙܪܥܐ ܕܚܕ ܒܛܝܚܐ ܣܡܘܩܐ، ܝܥܢܝ ܫܦܬܝܐ ܝܡܪܚ ܠܗ. ܐܝܟ ܕܝܠܗ ܓܘ ܕܐܗܐ ܐܣܟܘܡܐ. ܐܝܟ ܕܝܠܗ ܓܘ ܕܐܗܐ ܐܣܟܝܡܐ. ܗܕܝܐ ܒܬ ܐܬܚ ܠܕܡܝܐ ܕRutherford ܢܬܪܐ. Rutherford ܡܐ ܝܠܗ ܐܡܝܪܐ ܓܘ ܕܐܗܐ ܕܡܝܐ؟ ܐܡܝܪܗ ܟܠܝܗܝ ܫܘܚܢܝܬ̈ܐ، ܝܢ ܟܠܗ ܫܘܚܢܬܐ، ܝܢ ܫܘܚܢܝܬ̈ܐ ܣܝܘܡ̈ܐ، ܝܢ ܟܠܗ ܫܘܚܢܬܐ ܣܝܘܡܬܐ ܕܢܬܪܐ، ܘܟܬܠܐ ܕܝܗ، ܘܣܘܓܐ ܕܟܬܠܐ ܕܝܗ ܕܢܬܪܐ، ܟܠܝܗܝ ܟܐ ܟܦܫܝ ܐܝܟܐ؟ ܟܐ ܟܦܫܝ ܓܘ ܩܢܛܪܘܢ، ܝܥܢܝ ܝܡܪܚ ܠܗ ܓܪܘܡܐ، نواة. ܟܠܝܗܝ ܐܢܐ ܐܝܟܐ ܟܐ ܟܦܫܝ؟ ܟܐ ܟܦܫܝ ܓܘ نواة. ܐܝܬܠܢ ܢܣܝܘܢܐ ܕܪܩܩܬܐ ܚܦܪܝܬܐ ܕܬܪܝ علماء، ܕHans Geiger ܘErnest Marsden، ܬܚܘܬ إشراف ܕRutherford، ܬܚܘܬ إشراف Rutherford. ܓܘ ܕܐܗܐ ܢܣܝܘܢܐ ܡܐ ܥܒܕ ܠܗܝ؟ ܐܝܬܠܢ ܓܘ ܕܐܗܐ ܢܣܝܘܢܐ ܩܡ ܗܘܐ ܚܕ، ܐܝܬܠܢ ܡܘܠܕܢ̈ܐ ܓܫܡܘܢ̈ܐ ܕܐܠܦܐ، ܡܦܠ ܠܗܘܢ ܓܫܡܘܢ̈ܐ ܕܐܠܦܐ ܥܠ ܚܕ ܪܩܩܬܐ، ܐܟܐ ܝܠܗ ܪܩܩܬܐ، ܚܕ ܐܝܬܠܢ ܡܐ ܐܝܬܠܢ؟ ܚܕ ܪܩܩܬܐ، ܚܙܐ ܠܗ ܐܢܐ ܐܠܟܬܪܘܢ̈ܐ ܣܗܡܐ ܒܘܫ ܪܘܙܐ، ܒܘܫ ܪܒܐ ܝܠܗܝ ܦܝܕܐ، ܝܠܗܝ ܦܝܕܐ ܒܙܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܘܚܕܟܡܐ ܙܥܘܪܬܐ ܟܐ ܕܥܪܐ، ܚܕܟܡܐ ܙܥܘܪܬܐ ܟܐ ܕܥܪܐ. ܕܡܝܐ ܕRutherford ܘܢܬܪܐ ܠܐ ܫܠܝܐ. ܡܐ ܝܠܗ ܕܡܝܐ ܕRutherford ܘܢܬܪܐ ܠܐ ܫܠܝܐ؟ ܦܘܫܩ ܠܗ Rutherford ܠܬܝܒܘܬܐ ܕܢܬܦܬܐ ܕܐܠܟܬܪܘܢ̈ܐ ܢܦܝܠܐ ܓܘ ܦܢܝܬܐ ܒܪܝܐ ܠܢܬܪܐ، ܓܘ ܦܢܝܬܐ ܒܪܝܐ ܠܢܬܪܐ. ܘܗܪ ܗܕܟ ܐܗܐ عالم ܡܐ ܐܡܝܪܗ؟ ܣܒܪ ܐܠܟܬܪܘܢ ܟܐ ܙܘܥܝ ܓܘ ܚܕܟܡܐ مدارات ܝܢ ܟܪܘܟܝܐ ܚܕܪ ܓܪܘܡܐ ܓܡܝܪܐܝܬ. ܒܣ ܗܘ ܡܐ ܐܡܝܪܗ؟ ܗܘ ܐܟܐ ܡܐ ܐܡܝܪܗ؟ ܐܡܝܪܗ ܐܢܐ ܐܠܟܬܪܘܢ̈ܐ ܕܟܐ ܡܙܝܥܝ ܓܘ ܚܕܟܡܐ مدارات، ܐܡܝܪܗ ܠܐ ܝܠܗ ܐܢܐ مدارات ܕܝܗ ܣܬܝܬܐ ܝܢ ܫܠܝܐ، ܝܥܢܝ ܐܝܬ ܝܢܐ ܒܝܢ مدار ܘمدار ܓܝ ܡܨܐ ܐܠܟܬܪܘܢ ܡܫܢܐ. ܠܐ ܩܡ ܡܣܬܬ ܠܗ ܐܗܐ ܐܠܟܬܪܘܢ. ܘܗܪ ܗܕܟ ܐܡܝܪܗ ܐܢܐ ܐܠܟܬܪܘܢ̈ܐ ܟܠ ܫܘܦܐ ܕܗܘܝ، ܟܠ ܫܘܦܐ ܕܗܘܝ ܝܗܒܝ ܠܢ، ܝܗܒܝ ܬܘܩܦܐ، ܝܗܒܝ ܠܢ ܬܘܩܦܐ، ܝܥܢܝ ܝܗܒܝ ܠܢ ܡܪܦܝ، ܡܦܠܛܝ، ܝܥܢܝ ܓܠܐ كهرومغناطيسي ܟܕ ܝܠܗ ܬܘܪܦܐ، ܕܝܠܗ ܗܢܐ ܬܘܩܦܐ. ܘܗܪ ܗܕܟ ܐܡܝܪܗ ܐܝܡܢ ܕܝܗܒܝ، ܐܡܝܪܗ ܝܗܒܝ ܬܘܩܦܐ، ܐܢܐ ܟܪܘܟܝܐ ܕܝܗ ܟܐ ܒܨܪܝ، ܘܐܝܡܢ ܕܒܨܪܝ، ܩܪܒܢܝ مثلا ܠܩܢܛܪܘܢ ܕܝܗ، ܘܩܐ ܒܘܬ ܗܕܟ ܐܟܐ معنى ܕܝܗ ܦܝܫܐ بسبب ܩܐ ܠܐ ܦܝܫܬܐ ܕܢܬܪܐ ܝܢ ذرة. ܩܐ ܒܘܬ ܗܕܟ ܐܟܐ ܠܐ ܢܓܚ ܠܗ ܐܗܐ ܝܕܘܥܐ ܩܐ ܦܘܫܩܐ ܕܢܬܪܐ، ܠܐ ܢܓܚ ܠܗ. ܡܐ ܝܠܗ ܐܡܝܪܐ، ܡܐ ܐܡܝܪܗ ܡܢܕܪܫ، ܡܐ ܐܝܬܠܢ ܐܟܐ ܗܘܠ ܒܐܡܪܐ، ܢܬܪܐ ܠܐ ܝܠܗ ܫܠܝܐ، ܘܟܠܝܗܝ ܫܘܚܢܝܬ̈ܐ ܣܝܘܡ̈ܐ ܘܣܘܓܐ ܕܟܬܠܐ ܕܢܬܪܐ ܟܐ ܟܦܫܝ ܐܝܟܐ؟ ܓܘ ܩܢܛܪܘܢ. ܘܗܪ ܗܕܟ ܚܫܒ ܠܗ Rutherford ܟܕ ܐܗܐ ܛܠܠܐ، ܛܠܠܐ ܕܢܬܪܐ، ܝܠܗ ܛܠܠܐ ܡܡܛܝܢܐ. ܐܘ ܛܠܠܐ ܝܠܗ ܚܕ ܛܠܠܐ ܝܠܗ ܡܡܛܝܢܐ. ܓܘ ܩܪܝܬܐ ܝܢ سؤال، ܓܘ ܬܢܝܬܐ ܕܣܗܡܐ، ܐܢܐ واضح ܝܠܗ ܩܪܝܬܐ. ܐܝܬܠܢ ܚܕ سؤال، سؤال ܬܠܬܐ ܡܘܕܚܢ ܠܗ ܗܘܠ ܒܐܡܪܐ ܡܐ ܝܠܗ ܩܛܪ̈ܐ، ܡܐ ܝܠܗ ܩܛܪ̈ܐ ܝܢ ܩܛܪ̈ܐ ܕܕܡܝܐ ܕRutherford. ܒܥܝܢ ܡܢܘܟ ܩܛܪ̈ܐ ܕܕܡܝܐ ܕRutherford. ܩܛܪܐ ܕܝܗ ܝܠܗ ܚܫܒ ܠܗ ܬܝܒܘܬܐ ܕܢܬܪܐ ܠܐ ܫܠܝܐ. ܐܡܝܪܗ ܐܝܬܠܢ ܢܬܪܐ ܡܐ ܡܢܕܝ ܝܠܗ؟ ܠܐ ܝܠܗ ܫܠܝܐ. ܘܗܪ ܗܕܟ ܠܐ ܡܨܐ ܠܗ ܦܫܩܬܐ ܕخطوط ܕܛܠܠܐ. ܠܐ ܩܡ ܦܫܩ ܠܗ خطوط ܕܛܠܠܐ. ܩܡ ܬܢܚ ܠܗ ܐܟܐ ܡܢܕܪܫ ܬܢܝܬܐ ܕܦܣܘܩܐ ܗܘܠ ܒܐܡܪܐ، ܡܐ ܝܠܗ، ܡܐ ܡܘܫܟܚ ܠܗ ܢܣܝܘܢܐ ܕܪܩܩܬܐ، ܡܐ ܡܘܫܟܚ ܠܗ ܐܗܐ ܢܣܝܘܢܐ، ܐܚܙܝ ܐܟܐ، ܩܢܛܪܢܬܐ ܕܫܘܚܢܬܐ ܘܟܬܠܐ ܟܠܗ ܐܝܟܐ؟ ܓܘ ܩܢܛܪܘܢ ܟܕ ܐܡܪܚ ܠܗ نواة، ܓܘ ܩܢܛܪܘܢ ܕܢܬܪܐ، ܓܘ ܩܢܛܪܘܢ ܢܬܪܐ. ܐܦ ܐܘ ܐܢܐ ܟܡܐ ܒܥܝܢ ܩܡ ܬܢܚ ܠܗ ܚܘ سؤال ܝܢܐ. ܗܕܝܐ ܒܬ ܐܬܚ ܠܛܠܠܐ. ܛܠܠܐ ܕܢܬܪܐ. ܟܡܐ ܐܟ̈ܐ ܕܛܠܠܐ ܐܝܬܠܢ؟ ܐܝܬܠܢ ܬܪܝ ܐܟ̈ܐ ܕܛܠܠܐ، ܛܠܠܐ ܕܡܦܠܛܬܐ ܘܗܪ ܗܕܟ ܛܠܠܐ ܕܡܝܨܬܐ. ܗܕܝܐ ܒܬ ܐܬܝܢ ܠܐܢܐ ܛܠܠܐ، ܐܢܐ ܛܠܠܐ، ܐܚܢܝ ܚܕܟܡܐ ملاحظات ܐܝܬܠܢ ܠܐܢܐ ܛܠܠܐ، ܒܣ ܩܡ ܫܪܢ ܐܒܝ ܚܙܐ ܡܐ ܝܠܗ ܟܠ ܚܕ ܡܢܝܗܝ، ܐܝܬܠܝ ܚܕ ملاحظة ܝܐܡܪ ܥܕܢܐ ܕܡܠܝܬܐ ܕܚܕ ܐܒܘܒܐ زجاج، ܙܓܘܓܝܬܐ، ܣܦܝܩܐ ܒܗܘܦܐ، ܒܚܕ غاز، ܘܡܚ ܐܝܡܐ غاز ܗܘܐ، هيدروجين، زئبق، هيليوم ܗܘܐ، ܘܡܠܚܡܚ ܐܠܗ ܦܘܪܫܢܐ ܕܥܡܠܐ ܥܠܝܐ، ܝܢ ܕܪܓܐ ܕܚܡܝܡܘܬܐ، ܝܗܒܚ ܠܗ ܕܪܓܐ ܕܚܡܝܡܘܬܐ ܓܘܪܐ، ܐܟܐ ܡܘܠܕܢ ܝܢܐ ܠܦܐ ܟܗܪܒܝܐ ܓܘ ܗܘܦܐ ܘܡܪܦܐ ܒܗܪܐ. ܐܚܢܝ ܐܢܐ ܝܦܚ ܡܪܦܐ ܒܗܪܐ. ܘܓܘܢܐ ܕܒܗܪܐ ܦܠܝܛܐ ܬܟܠܝ ܥܠ ܐܟ̈ܐ ܕܗܘܦܐ، ܒܝܗܒܝ ܠܢ ܚܕܟܡܐ ܓܘܢ̈ܐ ܘܒܬܟܠܝ ܥܠ ܡܐ؟ ܥܠ ܐܟ̈ܐ ܕܗܘܦܐ. ܟܠ ܐܟܐ ܗܪ ܗܘ ܝܠܗ سؤال ܓܝ. ܗܕܝܐ ܕܐܕܢ ܡܢ ܐܟ̈ܐ ܕܛܠܠܐ، ܬܪܝ ܛܠܠܐ ܐܝܬܠܢ. ܛܠܠܐ ܕܡܦܠܛܬܐ ܝܠܗ ܚܕܟܡܐ خطوط ܡܓܘܢ̈ܐ، ܡܚܘܝ ܠܝܘܪܟܐ ܓܠܝܐ ܠܬܘܩܦܐ، ܡܙܠܓܢܐ ܘܦܠܝܛܐ ܡܢ ܗܘܦܐ. ܛܪܣܝ، ܡܛܪܣ ܝܢܐ ܒܡܠܚܡܬܐ ܕܦܘܪܫܢܐ ܕܥܡܠܐ ܪܘܡܢܐ، ܝܢ ܡܠܚܡܬܐ ܕܦܘܪܫܢܐ ܕܥܡܠܐ ܪܘܡܢܐ. ܝܢ ܡܨܚ ܢܝ ܐܡܪܚ ܒܚܕ ܦܨܠܐ ܐܚܪܢܐ، ܡܨܚ ܐܡܪܚ ܢܝ ܒܙܝܕܬܐ ܕܕܪܓܐ ܕܚܡܝܡܘܬܐ، ܝܢ ܝܗܒܚ ܠܗ ܕܪܓܐ ܕܚܡܝܡܘܬܐ. ܟܠ ܗܘܦܐ، ܟܠ ܗܘܦܐ ܐܝܟ هيدروجين، زئبق، ܐܝܬܠܗ ܛܠܠܐ ܦܪܝܫܐ ܕܓܢܗ ܕܝܗ، ܐܝܬܠܗ ܚܕ ܛܠܠܐ خاص ܓܢܗ ܕܝܗ، ܟܠ ܚܕ ܐܝܬܠܗ ܛܠܠܐ خاص ܒܕܝܗ. ܗܪ ܗܕܟ ܡܛܪܣܝ ܝܘܪܟܐ ܓܠܝܐ ܕܐܝܬ ܓܘ ܛܠܠܐ ܕܝܠܢܝܐ ܠܐܣܛܘܟܣ̈ܐ، ܡܙܠܓܢܝ ܠܒܗܪܐ، ܣܒܒ ܠܐ ܝܠܗ ܡܨܝܢܬܐ ܠܬܪܝܢ ܐܣܛܘܟܣ̈ܐ ܕܡܦܠܛܝ ܛܠܠܐ ܚܛܝܐ ܝܬܐ، ܣܒܒ ܐܡܪܢ ܟܠ ܚܕ ܐܝܬܠܗ ܕܓܢܗ ܕܝܗ. ܘܐܗܐ ܝܐܡܪܚ ܠܗ، ܐܗܐ ܡܨܝܢܬܐ ܝܠܗ ܡܦܠܚܬܐ ܓܘ ܡܛܠܢܐ ܝܐܡܪܚ ܝܠܗ مطيافية، ܓܘ ܝܘܠܦܢܐ ܕܛܠܠܐ، ܓܘ علم الطيف. ܩܡܘܕܝ ܦܝܫܝ ܡܘܦܠܚܐ؟ ܐܟܐ ܪܒܐ مهم ܝܠܗ ܩܐ ܝܕܥܬܐ ܕܐܣܛܘܟܣ̈ܐ ܓܘ خليط. ܐܢ ܗܘܐ ܠܝ ܐܣܛܘܟܣܐ ܚܕ خليط، ܚܕ مركب، ܝܕܥܚ ܟܡܐ ܐܣܛܘܟܣ̈ܐ ܝܠܗ ܓܘ ܕܝܗ، ܟܡܐ عناصر ܝܠܗ ܓܘ ܕܝܗ. ܟܠ ܐܣܛܘܟܣܐ ܐܝܬܠܗ ܚܕ ܡܢܝܢܐ ܕܚܛܘܛܐ، ܚܕ ܡܢܝܢܐ ܚܛܘܛܐ ܘܓܘܢܐ ܕܝܠܢܝܐ ܕܓܢܗ ܕܝܗ، ܝܥܢܝ ܚܕ ܡܢܝܢܐ ܕܚܛܘܛܐ ܕܟܠܗ ܠܐ ܝܠܗ ܚܕ، ܟܠ ܚܕ ܐܝܬܠܗ ܡܢܝܢܐ ܕܓܢܗ ܕܝܗ. ܘܗܪ ܗܕܟ ܟܠ ܐܣܛܘܟܣܐ ܐܝܬܠܗ ܬܪܝܢ ܛܠܠ̈ܐ ܕܝܠܢܝ̈ܐ، ܛܠܠܐ ܕܦܠܛܬܐ ܘܗܪ ܗܕܟ ܛܠܠܐ ܕܡܝܨܬܐ. ܗܕܝܐ ܐܝܬܠܢ ܚܕ ܛܠܠܐ ܐܚܪܢܐ، ܝܥܢܝ ܛܠܠܐ ܕܡܝܨܐ، ܡܐ ܡܢܕܝ ܝܠܗ؟ ܝܠܗ ܚܕܟܡܐ ܚܛܘܛܐ ܟܘܡܐ ܡܚܘܝ ܠܝܘܪܟܐ ܓܠܝܐ ܠܬܘܩܦܐ ܘܡܝܨܐ ܠܗ ܗܘܠܐ. ܡܐ ܝܠܗ ܡܦܠܚܝܬܐ ܕܐܗܐ ܛܠܠܐ؟ ܡܦܠܚܝܬܐ ܩܐ ܝܕܥܬܐ ܕܐܣܛܘܟܣ̈ܐ ܓܘ ܟܣܝܐ ܕܐܪܥܐ ܕܫܡܫܐ، ܘܗܪ ܗܕܟ ܩܐ ܬܚܒܬܐ ܦܚܡܝܬܐ ܠܐܣܛܘܟܣ̈ܐ ܚܠܝܦܐ ܕܐܝܬ ܓܘ ܟܘܟܒ̈ܐ، ܝܥܢܝ ܓܘ نجوم، ܕܐܝܬܢ ܓܘ نجوم. ܐܝܬܠܢ ܐܘܐ سؤال ܠܗܘ ܒܐܡܪܐ ܠܡܐ ܦܐܫ ܡܘܦܠܚܐ ܛܠܠܐ ܕܡܝܨܐ، ܐܢ ܕܡܝܨܬܐ ܩܐ ܝܕܥܬܐ ܕܐܣܛܘܟܣ̈ܐ ܓܘ ܟܣܝܐ ܕܐܪ ܫܡܫܝܐ، غلاف الجو ܫܡܫܝܐ. ܣܒܒ ܐܗܐ ܛܠܠܐ ܦܠܝܛܐ ܡܢ ܫܡܫܐ ܘܠܐ ܕܥܒܪ ܒܡܝܨܐ ܕܗܘܦܐ ܒܘܫ ܩܪܝܪܐ ܠܟܣܝܐ ܕܐܪܥܐ ܫܡܫܝܐ، ܘܒܬܪ ܗܕܟ ܥܒܪ ܓܘ ܟܣܝܐ ܕܐܪܥܐ، ܘܒܬܪܨ ܝܢܐ ܡܢܝܢܐ ܕܚܛܘܛܐ، ܐܢܐ ܡܢܝܢܐ ܕܚܛܘܛܐ ܟܘܡܐ ܟܐ ܝܠܗ ܡܝܨܐ. ܚܕ ملاحظة، ܐܝܬܠܢ ܛܠܠܐ ܕܫܡܫܐ ܝܠܗ ܛܠܠܐ ܐܡܝܢܝܐ، ܝܥܢܝ متصل، ܝܥܢܝ ܡܡܛܝܐ، ܝܥܢܝ ܐܡܪܚ ܠܗ متصل، ܚܛܝܐ، ܝܠܗ متصل ܝܥܢܝ ܡܡܛܝܐ. ܡܢܝܢܐ ܕܚܛܘܛܐ ܕܐܝܡܐ ܛܠܠܐ ܝܠܗ ܒܘܫ ܪܒܐ ܘܠܡܐ؟ ܘܚܕ سؤال ܝܠܗ ܘܚܕ ܒܥܝܢ ܪܚܬ ܗܘ ܠܬܢܝܐ ܐܘܐ. ܡܢܝܢܐ ܕܚܛܘܛܐ ܕܛܠܠܐ ܕܦܠܛܬܐ ܝܠܗ ܒܘܫ ܪܒܐ ܡܢ ܡܢܝܢܐ ܕܚܛܘܛܐ ܕܛܠܠܐ ܕܡܝܨܬܐ. ܩܡܘ؟ ܣܒܒ ܛܠܠܐ ܕܦܠܛܬܐ ܟܐ ܓܕܫ ܝܢܐ ܝܢ ܟܐ ܒܪܐ ܐܝܡܢ ܕܪܓܐ ܕܚܡܝܡܘܬܐ ܗܘܝ ܪܘܡܢ̈ܐ. ܩܐ ܒܘܬ ܗܕܟ ܪܒܐ ܡܢܝܢܐ ܡܢ ܐܠܟܬܪܘܢ̈ܐ ܡܫܢܝ ܠܫܘܝܐ ܒܘܫ ܪܘܡܢ̈ܐ ܘܒܗܝ ܓܗܐ ܒܕܪܝ ܒܝܗܒܝ ܠܢ ܚܕܟܡܐ ܒܗܪܐ ܝܢ خطوط. ܐܡܐ ܛܠܠܐ ܕܡܝܣܬܐ ܠܐ، ܟܐ ܓܕܫ ܠܢ ܒܕܪܟܐ ܕܚܡܝܡܘܬܐ ܕܚܘܪܦܐ، ܦܐ ܡܢܝܢܐ ܕخطوط ܕܝܗܘܝ ܓܘ ܕܐܢܐ ܫܘܝܐ ܥܠܝܐ ܝܗܘܝ ܒܨܘܪܐ. ܦܐ ܐܝܡܢ ܕܨܠܝ ܠܢ ܐܢ ܫܘܪܝ ܠܐܢܐ ܫܘܝܐ ܟܘܦܢ̈ܐ ܒܝܗܒܝ ܠܢ ܚܕܟܡܐ ܦܘܬܘܢ̈ܐ ܒܘܫ ܒܨܘܪܐ ܡܢ ܛܠܠܐ ܕܦܠܛܬܐ. ܬܢܝܬܐ ܕܦܣܘܩܐ، ܐܟܐ ܓܘ ܬܢܝܬܐ ܕܦܣܘܩܐ ܒܩܪܬ ܝܠܝ ܐܢܐ سؤال تقريبا واضح ܝܠܗ، ܠܐ ܣܢܩܬ ܒܘܫ ܕܐܡܪܢ ܠܘܟ. ܐܝܬܠܢ ܕܡܝܐ ܕܒܘܪ ܠܢܬܪܐ ܕܗܝܕܪܘܓܝܢ. ܓܘ ܕܡܝܐ ܕܒܘܪ، ܐܟܐ ܕܡܝܐ ܕܒܘܪ ܒܘܫ ܩܡ واضح ܝܠܗ ܒܘܪ. ܒܘܪ ܐܡܪܐ ܐܝܬܠܢ ܟܠ ܚܕ ܢܬܪܐ، ܘܝܥܢܝ مثلا ܢܬܪܐ ܒܘܫ ܙܥܘܪܐ ܝܠܗ ܢܬܪܐ ܕܗܝܕܪܘܓܝܢ. ܟܠ ܚܕ ܢܬܪܐ ܐܡܪܐ ܐܝܬܠܗ ܚܕ ܓܪܘܡܐ ܘܚܕ نواة، ܘܚܕܪܘܢ ܕܝܗ ܐܝܬܠܢ ܟܪܘܟܝܐ، ܘܕܐܢܐ ܟܪܘܟܝܐ ܝܗܒܐ ܠܢ ܐܠܟܬܪܘܢ̈ܐ، ܘنواة ܒܓܢܗ ܕܝܗ ܝܢ ܓܪܘܡܐ ܒܓܢܗ ܕܝܗ ܝܠܗ ܣܝܘܡܐ، ܘܚܕܪܘܢ ܕܝܗ ܝܠܗ ܓܠܘܙܐ، ܘܐܢܐ ܐܠܟܬܪܘܢ̈ܐ ܝܗܘܝ ܒܙܒܪܐ ܝܢ ܦܬܠܐ ܓܘ ܚܕܟܡܐ ܟܪܘܟܝܐ. ܐܢܐ ܟܪܘܟܝܐ ܝܠܗ ܣܬܝܬܐ، ܬܡܐ ܐܟܐ ܠܐ ܝܗܘܐ ܣܬܝܬܐ، ܐܢܐ ܟܪܘܟܝܐ ܝܠܗ ثابت. ܐܡܐ ܪܕܪܦܘܪܕ ܠܐ ܝܗܘܐ ܐܡܝܪܐ ܝܠܗ ܣܬܝܬܐ، ܝܥܢܝ ܒܣ ܡܨܐ ܐܠܟܬܪܘܢ ܓܘ ܕܐܢܐ ܟܪܘܟܝܐ ܡܙܝܥܐ ܝܢܐ، ܘܠܐ ܡܨܐ ܡܙܝܥܐ ܝܢܐ ܒܝܢ ܟܪܘܟܝܐ ܘܟܪܘܟܝܐ. ܐܡܐ ܪܕܪܦܘܪܕ ܐܡܪ ܗܘܐ ܠܐ، ܡܨܐ ܡܙܝܥܐ ܝܢܐ ܒܝܢ ܟܪܘܟܝܐ، ܝܥܢܝ ܐܝܬܠܢ ܚܕܟܡܐ ܟܪܘܟܝܐ ܐܚܪܢܐ ܙܐ، ما عدا ܐܢܐ ܟܪܘܟܝܐ ܕܝܠܗ ܣܬܝܬܐ. ܐܟܐ ܐܝܬܠܢ ܬܘܩܦܐ ܟܠܢܝܐ ܠܢܬܪܐ ܦܐܫ ܣܬܝܬܐ ܩܐ ܕܐܢܐ ܟܪܘܟܝܐ، ܟܠ ܟܪܘܟܝܐ ܐܝܬܠܗ ܡܢܗ ܬܘܩܦܐ ܕܓܢܗ ܕܝܗ ܣܬܝܬܐ. ܐܝܡܢ ܕܡܫܢܐ ܐܟܐ، ܐܝܡܢ ܕܡܫܢܐ ܐܠܟܬܪܘܢ ܡܢ ܫܘܝܐ ܠܫܘܝܐ، ܟܠ ܥܕܢܐ ܝܠܗ E، ܬܘܩܦܐ ܕܕܐܗܐ ܝܠܗ ܫܘܝܐ، E ܕܫܘܪܝܐ ܒܨܪ E ܕنهاية، ܝܠܗ ܫܘܠܡܝܐ نهائي، ܘܝܠܗ hf، ܝܠܗ hf. ܡܢ ܫܘܝܐ ܕܡܫܘܢܐ ܠܗ ܒܨܪ ܠܫܘܝܐ ܕܐܬܐ ܠܗ ܐܠܗ ܕܝܗ، ܐܝܐ ܟܠܗ ܝܠܗ ܡܐ ܝܠܗ، ܐܝܐ ܝܠܗ ܡܐ ܡܢܕܝ ܝܠܗ، ܝܠܗ ܬܘܩܦܐ ܕܦܘܬܘܢ. ܗܕܝܐ ܐܝܬܠܢ ܝܐ ܡܥܢܝܐ ܕܝܗ، ܬܢܝܢܐ ܕܦܘܬܘܢ ܐܝܡܢ ܕܦܠܛܐ ܝܢܐ ܟܐ ܬܟܠ ܥܠ ܦܘܪܫܢܐ ܕܬܘܩܦܐ ܒܝܢ ܕܐܢܐ ܬܪܝ ܫܘܝ̈ܐ. ܦܘܪܫܢܐ ܕܬܘܩܦܐ ܒܝܢ ܕܐܢܐ ܬܪܝ ܫܘܝ̈ܐ. ܗܪ ܗܕܟ ܐܝܬܠܢ ܓܘ ܐܗܐ، ܝܐܡܪ ܣܘܓܐܝܬ ܐܠܟܬܪܘܢ̈ܐ ܓܒ ܕܪܟܐ ܕܚܡܝܡܘܬܐ ܝܕܥܬܐ ܝܠܗ ܒܐܝܟܢܝܘܬܐ ܕܫܠܝܘܬܐ. ܝܠܗ ܒܐܝܡܐ ܐܝܟܢܝܘܬܐ؟ ܐܝܟܢܝܘܬܐ ܕܫܠܝܘܬܐ. ܕܚܙܝ ܐܟ. ܗܕܝܐ ܐܝܬܠܢ ܐܘܐ، ܐܝܟܢܝܘܬܐ، ܐܝܟܐ، ܓܘ ܕܐܘܐ ܪܫܡܐ ܐܚܪܢܐ، ܓܘ ܕܐܘܐ ܪܫܡܐ. ܐܟܐ ܗܘ ܐܝܡܢ، ܐܟܐ ܐܝܡܢ ܗܘܐ ܠܢ مثلا، ܐܟܐ ܗܘ ܠܗ ܗܘܐ ܠܢ ܦܘܬܘܢ، ܐܟܐ ܦܘܬܘܢ ܢܦܝܠܐ، ܐܟܐ ܦܘܬܘܢ ܦܠܝܛܐ، ܐܟܐ ܦܘܬܘܢ ܦܠܝܛܐ ܝܐ، ܐܝܐ ܦܠܝܛܐ ܝܠܗ. ܐܝܡܢ ܕܦܠܛ ܠܝ ܦܘܬܘܢ. طبعا ܐܢ ܡܫܢܐ ܐܠܟܬܪܘܢ ܡܢ ܫܘܝܐ ܪܘܡܢܐ ܠܫܘܝܐ ܟܘܦܢܐ، ܡܪܦܐ ܦܘܬܘܢ، ܡܪܦܐ ܦܘܬܘܢ. ܘܗܠ ܒܟܐܝܣ ܩܕ ܡܫܢܐ ܡܢ ܫܘܝܐ ܟܘܦܢܐ ܠܫܘܝܐ ܪܘܡܢܐ، ܡܐ ܒܬ ܥܒܕ ܝܢܐ؟ ܒܫܩܠ ܡܝܨ ܝܢܐ ܦܘܬܘܢ. ܘܐܝܡܢ ܪܢܝ ܗܪ ܕܐܟܝ ܕܐܡܪ ܗܘܐ ܠܢ ܝܠܗ E ܫܪܘܝܐ ܒܨܪ E ܫܘܠܡܝܐ. ܐܢܐ ܒܣܢܩܐ ܩܐ ܫܪܝܬܐ ܕسؤال. ܗܕܝܐ ܐܢ ܗܘ ܐܝܡܢ ܕܗܘ ܐܠܟܬܪܘܢ ܒܐܝܟܢܝܘܬܐ ܡܚܦܛܬܐ، ܝܥܢܝ ܠܐ ܗܘ مرتاح، دائما ܡܐ ܒܬ ܥܒܕ ܝܢܐ؟ ܒܫܘܪ ܝܢܐ ܒܕܪܐ ܫܘܝܐ ܒܘܫ ܟܘܦܢܐ، ܫܘܝܐ ܒܘܫ ܟܘܦܢܐ، ܘܐܢ ܕܪ ܠܫܘܝܐ ܒܘܫ ܟܘܦܢܐ ܒܝܗܒܠ ܝܢܐ ܬܘܩܦܐ، ܝܢ ܒܝܗܒܠ ܝܢܐ ܓܠܐ ܟܗܪܒܐ، ܝܢ ܒܝܗܒܠ ܠܢ ܚܕ ܒܗܪܐ، ܒܝܗܒܠ ܠܢ ܦܘܬܘܢ. ܐܗܐ ܝܠܗ ܕܘܡܝܐ، ܐܘܐ ܝܠܗ ܕܘܡܝܐ ܕܒܘܪ ܥܠ ܗܘܦܐ ܕܗܝܕܪܘܓܝܢ ܐܝܟ ܕܝܠܗ ܓܘ ܐܣܟܝܡܐ. ܚܘܪ ܐܘܐ ܕܘܡܝܐ ܝܠܗ ܡܐ؟ ܝܠܗ ܕܘܡܝܐ ܕܒܘܪ ܐܟܐ، ܐܗܐ ܒܘ ܦܨܠܐ ܠܗ ܗܝܪ ܠܗ ܠܘܟ. ܟܠܝܗܝ ܟܠ ܫܘܝܐ ܐܟܐ ܝܠܗ E ܕ2 ܘE ܕ3 ܘE ܕ4 ܘܟܠ ܚܕ ܐܝܬܠܗ ܬܘܩܦܐ ܕܓܢܗ ܕܝܗ. ܟܠ ܚܕ ܡܢ ܕܐܢܐ ܐܝܬܠܗ ܬܘܩܦܐ ܕܓܢܗ ܕܝܗ. ܢܬܪܐ ܕܗܝܕܪܘܓܝܢ ܐܝܬܠܗ ܐܪܒܥܐ خطوط ܕܐܟܝ ܝܠܗ ܡܒܝܘܢܐ ܐܟܐ ܗܘܠܗ ܐܢܐ خطوط، ܟܠ ܚܕ ܡܢܝܗܝ ܗܘܠܗ ܐܟܐ ܐܪܒܥܐ خطوط، ܐܪܒܥܐ خطوط، ܘܟܠ ܚܛܐ ܐܝܬܠܗ ܓܘܢܐ ܕܓܢܗ ܕܝܗ. ܟܠ ܚܕ ܡܢ ܕܐܢܐ ܚܛܐ ܐܝܬܠܗ ܐܟܐ ܓܘܢܐ ܓܢܐ ܕܝܗ. ܘܐܢܐ خطوط ܦܝܫܝ ܚܙܝܐ. ܡܐ ܝܠܗ سبب، ܝܥܢܝ ܥܠܬܐ ܠܓܠܝܬܐ ܕܢܨܒܐ؟ ܐܝܬܠܢ ܬܪܣܝ ܠܢ ܐܟܐ ܢܨܒܐ ܕܓܪܒܝܐ ܘܢܨܒܐ ܬܝܡܢܐ ܕܒܗܪܐ ܩܢܛܪܘܢܝܐ. ܡܐ ܝܠܗ سبب ܕܬܪܣܬܝ؟ ܡܐ ܝܠܗ سبب؟ ܩܡܘܕܝ ܬܪܣܝ ܠܢ ܐܢܐ ܢܨܒܐ؟ سبب ܓܘܫܡܘܢ̈ܐ ܫܚܝܢ̈ܐ ܡܢ ܫܡܫܐ ܦܝܫܝ تقريبا ܕܒܝܩܐ، ܝܥܢܝ ܚܒܝܣܐ، ܝܥܢܝ ܨܡܝܪܐ ܓܘ ܚܕܟܡܐ ܥܕܢܐ ܓܘܝܐ ܕܓܓܠܐ ܡܓܢܛܝܣܝܐ ܠܐܪܥܐ. ܘܪܕܝ ܚܕܪ ܬܪܝܢ قطبي ܓܪܒܝܝܐ، ܓܪܒܝܐ عفوا، ܘܬܝܡܢܝܐ ܡܓܢܛܝܣܝܐ. ܘܐܢܐ ܓܘܫܡܘܢ̈ܐ ܫܚܢܝ ܡܢ ܫܡܫܐ ܘܓܫܦܝ ܒإلكترون ܕܢܛܪܐ ܓܘ ܓܓܠܐ ܐܥܪ، ܝܥܢܝ ܓܓܠܐ ܕمجال جوي، ܘܡܫܢܐ ܬܘܩܦܐ ܠܗܠܝܢ إلكترون، ܡܕܐ ܥܒܕ ܠܢ ܫܘܪܝ ܠܫܘܝܐ ܕܬܘܩܦܐ ܪܘܡܢܐ. ܘܐܝܡܢ ܫܘܪܝ ܫܘܝܐ ܕܬܘܩܦܐ ܪܘܡܢܐ، ܒܝܓܗ ܒܕܪܝ ܠܫܘܝܐ ܐܚܪܢܐ ܘܒܝܗܒܝ ܠܢ ܚܕܟܡܐ ܒܗܪܐ، ܒܝܗܒܝ ܠܢ ܚܕܟܡܐ ܙܠܓܐ ܟܗܪܘܡܓܢܛܝܣܝܐ. ܩܐ ܒܘܬ ܗܕܟ ܡܒܝܢܢ ܐܢܐ ܚܕܟܡܐ ܢܨܒܐ ܩܛܒܝܐ ܓܪܒܝܝܐ. ܐܝ ܦܠܛܝ ܠܢ. ܐܢܐ طبعا ܪܒܐ ܫܢܘ ܠܗ ܐܝܟܐ ܝܗܘܝ، ܐܝܟ ܩܕܝܡܐ ܡܢ ܕܐܢܐ ܕܘܡܝܐ ܝܠܗ، ܝܠܗ ܒܕܘܡܝܐ ܕܒܘܪ ܝܠܗ ܡܘܒܝܢܐ، ܡܢ ܝܠܗ موضح ܠܗ، ܕܐܡܪܚ ܢܝ ܒܘܪ ܝܠܗ موضح ܠܗ. ܐܘ سؤال مهم ܝܠܗ، ܠܡܐ ܦܐܫ ܓܘܢܐ ܕܝܪܩܐ ܣܘܓܐ ܥܠ ܢܨܒܐ ܓܪܒܝܝܐ؟ ܩܡܘ ܐܘ ܝܗܘܐ مسلط، ܝܥܢܝ غالب ܓܘ ܢܨܒܐ ܓܪܒܝܝܐ؟ ܩܡܘ ܝܪܩܐ ܝܗܘܐ؟ ܣܒܒ ܬܡܐ أكسجين، ܣܒܒ ܗܘܦܐ ܕأكسجين ܦܠܛ ܡܢܗ ܒܗܪܐ ܝܪܩܐ، ܣܒܒ ܐܝܬܠܢ، ܣܒܒ ܗܘܦܐ ܕأكسجين ܝܠܗ. ܘܗܡ ܠܡܐ ܦܐܫ ܝܢܐ ܣܡܘܩܐ ܥܠ ܢܨܒܐ ܓܪܒܝܝܐ؟ ܩܡܘ ܚܕ ܥܕܢܐ ܦܐܫ ܣܡܘܩܐ ܢܨܒܐ ܓܪܒܝܝܐ؟ ܓܘ ܣܒܒ ܕܝܗ ܐܝܬܠܢ ܐܟܐ ܢܬܪܬ نيتروجين. ܣܒܒ ܐܝܬܠܢ ܢܬܪܬ هيدروجين. ܗܕܝܐ ܬܐܙܚܢܝ ܠܕܘܡܝܐ ܕܒܘܪ ܝܠܗ ܕܘܡܝܐ ܠܐ ܟܡܝܠܐ. ܩܡܘ ܠܕܘܡܝܐ ܕܒܘܪ ܕܘܡܝܐ ܠܐ ܟܡܝܠܐ؟ ܩܡܘ ܠܐ ܟܡܝܠܐ؟ ܫܡܥܝ ܐܟܐ. ܐܟܐ ܐܝܬܠܢ ܠܐ ܢܓܚ ܠܗ، ܠܐ ܢܨܚ ܠܗ ܕܘܡܝܐ ܕܒܘܪ ܥܠ ܢܬܪܐ ܣܘܓܝܐ، ܥܠ ܢܬܪܐ ܣܓܝܐ ܕإلكترون. ܠܐ ܩܡ ܟܠܗ، ܠܐ ܩܡ ܥܡܡ ܠܗ، ܒܣ ܘܫܩܝܠ ܠܗ ܩܐ ܐܝܡܐ؟ ܩܐ ܟܡܐ؟ ܩܐ ܚܕ إلكترون. ܬܪܝ، ܗܪ ܗܕܟ، ܚܫܘܠ ܒܘܪ ܠܐ ܙܠܓܢܝ، ܨܡܚܝ، ܝܥܢܝ ܙܠܓܢܝ ܬܘܩܦܐ ܐܝܡܢ ܕܗܘܝ ܓܘ ܟܪܘܟܝܐ ܫܠܝܐ، ܐܠܐ ܕܘܡܝܐ ܠܐ ܡܨܐ ܠܗ ܒܪܪܬܐ ܕܐܗܐ. ܗܪ ܗܕܟ ܐܡܪܗ ܕܘܡܝܐ ܕܒܘܪ ܠܐ ܡܨܐ ܠܗ ܡܦܫܩܬܐ ܕܟܕ إلكترون ܐܝܬ ܠܗ ܟܪܘܟܝܐ ܡܬܚܒܐ، ܟܪܘܟܝܐ ܣܬܝܬܐ ܡܬܚܒܐ، ܠܐ ܩܡ ܥܒܕ ܠܗ ܡܨܐ ܠܗ تفسير. ܘܐܪܒܥܐ، تابع الفيزياء ܝܕܥܬܐ ܓܘ ܚܕܟܡܐ ܓܒܢ̈ܐ، ܐܠܐ ܚܠܦ ܡܢ ܓܒܢ̈ܐ ܐܚܪ̈ܢܐ، ܐܠܐ ܚܠܦ ܡܢ ܓܒܢ̈ܐ ܐܚܪ̈ܢܐ. ܘܗܪ ܗܕܟ ܢܨܚ ܠܗ ܕܘܡܝܐ ܕܒܘܪ ܒܣ ܥܠ ܢܬܪܐ ܕܗܝܕܪܘܓܝܢ، ܒܣ ܥܠ ܢܬܪܐ ܕܗܝܕܪܘܓܝܢ ܟܕ ܐܝܬ ܠܗ ܚܕ إلكترون ܘܚܕ ܦܪܘܬܘܢ. ܗܕܝܐ ܐܕܟܢܝ ܐܝܬܠܢܝ ܐܢ سؤال ܫܘܝܐ ܕܬܘܩܦܐ، ܘܠܡܝܪܐ ܛܠܘܟ، مثلا ܐܢ ܐܡܪܚܢܝ، ܟܡܐ ܝܠܗ ܡܢܝܢܐ ܫܘܝܐ ܕܬܘܩܦܐ، ܟܡܐ ܝܠܗ ܐܢ ܗܘܐ ܠܢ ܢܬܪܐ ܡܬܚܒܐ ܐܪܒܥܐ ܫܘܝܐ، ܟܡܐ ܒܗܘܐ ܠܢ، ܟܡܐ ܝܠܗ ܡܢܝܢܐ ܫܘܝܐ ܕܬܘܩܦܐ، ܝܢ ܡܨܚ ܐܡܪܚܢܝ خطوط ܡܐ ܝܠܗ ܡܢܝܢܐ. ܐܢ ܝܗܘܐ ܒܡܨܝܬܐ ܕإلكترون ܫܘܪܬܐ ܒܝܢ ܬܪܝܢ ܫܘܝܐ ܠܬܘܩܦܐ ܓܘ ܢܬܪܐ. ܐܢ ܗܘܝ ܐܠܢ ܐܟܐ ܐܪܒܥܐ، ܡܢܝܢܐ ܕخطوط ܦܝܫܐ ܐܫܬܐ، ܝܥܢܝ ܨܠܝܬܐ ܗܘܠܗ ܐܟܐ واضح ܠܗ ܟܡܐ ܡܨܝ، ܟܡܐ ܫܘܦܢ̈ܐ، ܟܡܐ ܫܘܝܐ ܡܨܝ ܫܘܪܝ ܝܢ ܨܠܝ. ܐܢܐ ܩܪܝܬܐ ܝܠܝ، ܐܢܐ ܬܢܝܬܐ ܕܦܣܘܩܐ، ܐܢܐ سؤال ܬܢܝܬܐ ܕܦܣܘܩܐ، ܚܕܟܡܐ ܒܩܪܝܬܐ ܝܠܝ. مثلا سؤال 18 ܗܘܠ ܐܡܝܪܐ، ܡܐ ܝܠܗ قيود، ܡܐ ܝܠܗ ܩܘܕܐ، ܝܥܢܝ قيود، ܕܡܬܒܝ ܠܗ ܕܘܡܝܐ ܕܒܘܪ ܥܠ ܙܘܥܐ ܕإلكترون ܓܘܝܐ ܕܢܬܪܐ. ܙܘܥܐ ܕإلكترون ܝܠܗ ܐܣܝܪܐ ܡܢ ܓܘ ܟܪܘܟܝܐ ܡܬܚܒܐ. ܐܝ ملاحظة ܡܢܕܪܫ ܒܬ ܐܢܐ، ܐܝܬܠܢ إلكترون ܝܠܗ مقيد ܚܕܟܡܐ مدارات، ܚܕܟܡܐ ܟܪ̈ܘܟܝܐ ܡܬܚܒ̈ܐ. ܐܘ ܠܐ ܡܨܐ ܓܘܓ ܒܝܢܬܐ، ܠܝܬܠܢ ܟܪܝ ܐܚܪܢܐ ܒܝܢܬܐ. ܐܝܐ ܒܘܪ ܝܠܗ ܐܡܝܪܐ ܠܗ، ܗܡ Rutherford، ܠܐ، ܐܡܪ ܗܘܐ ܠܗ، ܠܐ ܝܠܗ ܐܢܐ ܟܪ̈ܘܟܝܐ ܠܐ ܝܠܗ ܡܬܚܒ̈ܐ. ܠܐ ܝܠܗ ܡܬܚܒ̈ܐ. ܕܐܟܝ ܕܝܠܗ ܡܒܝܘܢܐ ܐܟܐ، ܗܘܠ ܐܡܝܪܐ ܐܟܐ Rutherford، ܓܘ سؤال ܕ19، ܟܠܝܗܝ ܟܪ̈ܘܟܝܐ ܝܠܗܝ ܚܫܝܒ̈ܐ، ܚܫܒ ܟܠ ܟܪܘܟܬܐ ܗܘܠ ܐܝܬܠܢ ܗܡ ܒܘܪ، ܗܘܠ ܐܡܝܪܐ ܠܐ، ܐܝܬܠܢ ܒܣ ܚܕܟܡܐ ܟܪ̈ܘܟܝܐ ܡܐ ܝܠܗܝ ܡܬܚܒ̈ܐ ܘܫܠܝܐ، ܡܥܢܐ ܐܢܐ ܟܪ̈ܘܟܝܐ ܝܠܗܝ ثابت. ܠܚܡܝ خطوط ܕܛܠܠܐ ܥܡ ܫܘܪܝܬܐ ܒܝܢ ܟܪ̈ܘܟܝܐ. ܐܕܝܐ ܓܘ ܐܝܬܠܢ ܛܝܡܢܬܐ ܕܦܣܘܩܐ. سؤال ܕ13، ܐܢܐ ܒܩܪܝܬܘܢ ܠܗ ܐܢܐ، ܐܝܬܠܢ ܛܘܦܣܐ، ܐܢܐ ܓܘ ܕܐܢܐ ܛܘܦܣ̈ܐ ܩܕ ܫܪܬ ܠܝ ܐܢܐ ܛܘܦܣ̈ܐ، ܓܘ ܟܠ ܐܢܐ ܛܘܦܣ̈ܐ ܗܘܠܝ ܗܘܠܢ ܬܘܩܦܐ، ܗܘܠܝ ܐܢܐ ܫܘܝܐ ܬܘܩܦܐ، ܘܗܪ ܡܛܒܩܬ ܐܢܐ ܐܘ ܐܟܐ قانون، ܟܡܐ ܕܗܘܐ مجهول، ܐܟܐ E ܝܠܗ E ܫܪܘܝܬܐ، ܫܘܪܝܐ، ܒܨܪ E ܫܘܠܡܝܐ، ܘܝܠܗ hf. ܐܝܐ E ܝܠܗ ܐܟܐ ܫܘܦ ܕܐܝܐ E ܡܥܢܝܐ ܕܝܗ ܡܐ ܝܠܗ hf. ܫܘܠ ܐܡܝܪܢ ܦܠܛ ܠܝ ܬܢܝܢܐ، ܕܐܡܪܬ رأساً ܐܟܐ ܬܢܝܢܐ، ܒܬܪ ܕܦܠܛܬ ܕܐܝ، ܕܐܡܪܬ ܐܢܐ ܐܝܐ F ܝܠܗ E ܥܠ h. ܐܝܐ ܗܡ مباشر ܝܠܗ ܟܠܗ ܐܢܐ سؤال. ܡܨܝܬܘܢ ܟܠܗ ܫܪܝܬܘܢ ܠܗ ܐܢܐ سؤال. ܚܕܟܡܐ ܕܐܢܐ ܗܘ ܗܘܠ ܒܐܡܪܐ ܐܝܟܐ ܐܝܢܦܐ، طبعاً ܗܘ ܓܪܓ ܠܐ ܐܡܪ ܗܘܐ ܠܢ ܐܝܟܐ ܐܝܢܦܐ، ܣܒܒ طيفܐ ܟܗܪܘܡܓܢܛܝܣܝܐ ܗܘܠ ܚܕܝܬܐ ܝܠܗ ܡܢ ܕܐܘܐ منهاج، ܦܓܪܓ ܠܐ ܐܡܪ ܐܝܟܐ ܐܝܢܦܐ ܝܢܐ، ܓܪܓ ܠܐ ܐܡܪ ܐܢܐ ܐܝܟܐ ܐܝܢܦܐ، ܣܒܒ ܐܢ ܠܐ ܗܘ ܫܩܝܠ ܠܝ ܕܐܟܝ ܚܙܐ ܐܝܟܐ ܐܝܢܦܐ. ܚܘܪ ܕܐܘܐ ܙܐ ܐܝܡܢ ܫܪܬ ܟܠ مثلاً ܒܐܡܪܐ ܟܡܐ ܝܠܗ ܡܢܝܢ خطوطܐ، ܐܢ ܗܘܐ ܠܢ ܟܡܐ ܫܘܝܐ، ܚܡܫܐ ܫܘܝܐ ܝܠܗ ܐܟܐ، ܐܟܐ ܡܢܝܢܐ ܕخطوطܐ ܗܘܠ ܦܠܝܛܐ ܟܡܐ، 10 خطوط، 10 خطوط. ܒܣ ܐܟܐ ܡܢܝܢܐ ܫܘܝܐ ܗܘ ܠܐ ܝܠܗ ܐܡܝܪܐ ܠܢ ܟܡܐ ܝܠܗ بالضبط، ܒܣ ܗܘܠ ܩܡ ܥܝܢܐ ܝܠܗ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܢ ܚܡܫܐ ܗܘܐ ܠܢ، ܝܠܗ 10 ܘܐܢ ܬܝܘܐ ܐܪܒܥܐ ܗܘܐ ܦܠܛܐ ܐܫܬܐ. ܐܢ ܬܝܘܐ ܐܪܒܥܐ ܗܘܐ ܦܠܛܐ ܐܫܬܐ. ܐܦ ܐܘܐ ܒܥܐ ܡܢܢ E ܗܘܠ ܝܗܒܠܢ ܓܘ ܕܐܘܐ ܐܘ ܚܡܫܐ، ܐܘ سؤال ܚܡܫܐ ܗܘܠ ܝܗܒܠܢ، ܗܘܠ ܝܗܒܠܢ F، ܐܬܝ ܡܦܠܛܬ ܝܢܐ E، طبعاً E ܐܚܢܝ ܝܠܗ ܡܨܬ ܝܢܐ ܣܢܝ ܡܦܠܛܬܐ، ܐܝܡܢ ܒܫܢܐ ܡܢ ܐܫܬܐ ܠܬܪܝ، ܕܐܡܪܬ ܝܢܐ ܐܟܐ ܡܦܠܛܬܐ ܠܝ، ܐܝܬܠܢ ܐܟܐ F، ܘܗܪ ܗܕܐ ܐܝܬܠܢ h، E ܝܠܗ h ܒܘܬ F، ܦܠܛܬܐ ܒجول، ܚܪܝܐ ܡܫܚܠܦܬܐ ܠإلكترون فولت، ܘܦܠܚ ܫܘܚܢܬܐ ܕإلكترون، ܘܗܕܝ ܗܠ ܐܟܐ ܬܢܚ ܠܗ ܐܦ ܐܘ ܒܚܫܒܬܝ، ܐܦ ܐܘ ܗܪ نفس ܕܗܘ سؤال ܕ23، ܐܦ ܐܘ ܡܦܠܛܐ ܠܝ، ܗܪ نفس ܕقوانين ܝܠܗ ܟܠܝܗܝ ܡܗܘ. ܘܗܕܝܐ ܫܒܩܚ ܠܘܟܘܢ ܒܫܠܡܐ ܘܬܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥ.